ກັບສະບາຍດີ, ມື້ນີ້ກໍມາພົບມາພໍ້ກັບນ້ອງບອຍອີກເຊັ່ນເຄີຍ. ມື້ນີ້ມີພາລະກິດຊິຕ້ອງໄປພັງທໍ່ໃສ່ນາໄຮ່ໃຫຍ່ນ້ອງບອຍ, ເພາະວ່ານາໄຮ່ໃຫຍ່ມັນ ນ້ຳມັນເຕັມ ມັນລະບາຍອອກບໍ່ໄດ້, ມັນຕ້ອງໃສ່ທໍ່ລະບາຍອອກ. ນີ້ຄືທໍ່ PVC ແມ່ນບໍ່ເດ? ໂອ້ຍ ສີ່ທໍ່ ສີ່ຄັນ ກົ້ນຈົນຫັກລົມຫັກແຮງພຸ້ນແຫຼະຄັນນີ້. ໄປ ໄປ ຕາມລົງໄປເບິ່ງນຳກັນ. ອ້າວ ອີໂຕຂາວມາແລ້ວ. ເດັກມານ້ອງໄປເລີຍ ເອົາໄປໂລດ. ໂອ້ຍ ໄປແລ້ວ ເຈົ້າມາລົງຂີ້ຕົມເປື້ອນມາໄດ້ນະ. ມຶງຈະອາບນ້ຳໃຫ້ມັນບໍ່? ມັນມາ ນັ່ງແນມໜ້າໃຫ້ເບິ່ງ. ບໍ່ໄປກະຢ່າລູກ ຢູ່ນຳໄອ້ບິກເດີ ຢູ່ລ້ຽງງົວ. ໂອເຄ ໄປ ໂອເຄ ຊິບືນຂຶ້ນແລ້ວເດີບັດນີ້. ໃຫ້ບິກອຸ້ມ ໃຫ້ບິກອຸ້ມຂຶ້ນໄວໆ. ໂອ້ຍ ຢ່າໝຸນເຂົ້າໄປເພື່ອນ. ເອີ. ໄປໆ ລົງໄປ ລົງໄປຕາມເບິ່ງນຳກັນພີ່ນ້ອງ. ເຂົານ້ອງບອຍກະເລີ່ມຕັ້ງງໍຂຶ້ນແລ້ວ ຫຼັງຈາກຫວ່ານເສັດສິ້ນໄປໜຶ່ງອາທິດ ກໍເລີ່ມມີໜໍ່ເຂົ້າຕັ້ງຕົ້ນຂຶ້ນມາຮຽບຮ້ອຍແລ້ວ. ຂອງຄົນອື່ນນະ ຈົນຂຽວໝົດແລ້ວ ເຫຼືອແຕ່ຂອງນ້ອງບອຍຫາກໍຂຶ້ນມາ. ບັດນີ້ນ້ຳມັນລະບາຍບໍ່ທັນ ເບິ່ງໄຮ່ໃຫຍ່ ໄຮ່ໃຫຍ່ ນາໄຮ່ໃຫຍ່ນ້ອງບອຍ ມັນລະບາຍນ້ຳບໍ່ທັນ ນ້ຳມັນຂັງເຕັມເລີຍ ຕ້ອງຂຸດທໍ່ ຝັງທໍ່ ຝັງທໍ່ໃສ່ລະບາຍນ້ຳອອກ. ຄັນຊັ້ນລະມັນລະບາຍນ້ຳບໍ່ທັນ ເປັນຄັນໃຫຍ່ເດ້. ດຽວຊິພາລົງໄປເບິ່ງໄຮ່ທາງລຸ່ມວ່ານ້ຳມັນຊິຫຼາຍສ່ຳໃດ. ຮອດແລ້ວນາໄຮ່ໃຫຍ່ນ້ອງບອຍ. ປາດທິໂທ ນ້ຳ ຝົນຕົກຄືນດຽວ ປາດລຸງເອີຍ ນ້ຳຈົນເຕັມເລີຍ. ປາດໂທ ໂທ ນ້ຳ ເຂົ້າຮອດບໍ່ເຫັນຊ້ຳ ນ້ຳເຕັມເລີຍ. ບັດນີ້ມັນລະບາຍນ້ຳບໍ່ທັນ. ປາດ ນ້ຳ ບໍ່ເຫັນຮອດເຂົ້າ. ອາໂກຍ ແລ້ວເຂົ້າມັນຊິອອກໃຫ້ຢູ່ບໍ່ເດ້ ຂະໜາດນັ້ນ ຄືໂພດໂພວ່າໃຫຍ່ແທ້ເດ້. ເຂົ້າບໍ່ທັນໄດ້ອອກຊ້ຳ ນ້ຳເຕັມໄຮ່ລະ. ຕາຍແທ້ໆ ເຂົ້າ. ນີ້ລະ ກະຊິຂຸດໃຫ້ມັນເປັນຮ່ອງຈັ່ງຊີ້ ແລ້ວກະເອົາທໍ່ຝັງລົງ ແລ້ວກະເອົາດິນກົບ ທໍ່ໃສ່ ໄຫຼບໍ່ທັນແລ້ວພີ່ນ້ອງເອີຍ. ທໍ່ບ້ອງໄມ້ໄຜ່ມັນໄຫຼບໍ່ທັນເນາະ ທໍ່ນ້ອຍ ທໍ່ໃຫຍ່ໃສ່ບັດນີ້ ຄືທໍ່ໃຫຍ່ ທໍ່ນ້ອຍເລີຍບໍ່ທັນ. ກະຫວ່ານແລ້ວນ້ຳຖ້ວມເລີຍ. ນ້ຳນີ້ບໍ່ແມ່ນພຽງຫົວເຂົ່າພຸ້ນບໍ? ເລິກໆ ລົງໄດ້ໄຮ່ນີ້ ເຕັມຄັນເລີຍ. ໂອ້ຍ ລົງເຂົ້າໃຫຍ່ນີ້ແຫຼະພີ່ນ້ອງເອີຍ. ເອີ ໄປແລ້ວ ພຸ້ນ ລິບໆ ໄປແລ້ວ. ງູຕົວມັນອອກເມື່ອກີ້ນີ້. ມັນຢູ່ໃນທໍ່ນະ. ງູປານ້ອຍ ງູປານ້ອຍ ງູຕາແຫ ງູຕາແຫ ຜູກກະປູກະມີ ແລ່ນລິບໆ. ກຸດ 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 ວຶດຈຳວຶດ. ໄດ້ແລ້ວເດ້. ລົງເລິກໆ ກ່ອນນະພໍ່ ນ້ຳມັນຈັ່ງອອກເບິດໂລດ. ຂຸດລົງຊິເລິກໆ ນີ້ ນີ້ລະ. ປີກາຍນີ້ບໍ່ມີເງິນໃຊ້ ຊື້ໃຊ້ ໂອ້ຍ ຂາດ ຄັນນາຂາດ ຂອງໃຫຍ່. ຄັນເຮົາຂຸດເປັນຮ່ອງນີ້ ມັນກໍ ນ້ຳມັນກະເຊາະໄປເລື້ອຍໆເນາະ ມັນບໍ່ຄືທໍ່. ແລະ ເກີຍ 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 ຄັນກັດ ບໍ່ຄັນເດີ ເດັກຄັນຫຼາຍເດີ. ປ່ອຍນ້ຳໄປແລ້ວ ປ່ອຍນ້ຳແລ້ວ ໄປ. ນີ້ລະ ນ້ຳມັນໄຫຼແຮງຈັ່ງຊີ້ແຫຼະ ຄັນນາກໍຊິຂາດບັດນີ້ ຖ້າບໍ່ມີທໍ່. ພໍແລ້ວບໍ່? ຄືບໍ່ເອົາປາກມັນຂຶ້ນມາເທິງ? ໃສ່ຫົວງໍໄປໃສ່ອີກ? ງໍໄວ້ໃຫ້ມັນສູງກວ່າແທ້. ຂຸດລົງອີກທາງກາງ. ທາງປາຍ. ນ້ຳມີນ້ຳ. ໂອ້ ນ້ຳໄຫຼອາດໆເລີຍ. ດຽວຂີ້ດິນກົບລົງທີນີ້. ຊິເຮັດຈັ່ງໃດ ມັນຈຶ່ງຊິອັນນັ້ນ? ລົງມາ ຊິເຊາະເອົາດິນຂ້າງໆມັນລົງຖົມໃສ່ ກົບທໍ່ໄວ້ໃຫ້ນ້ຳໄຫຼສະເພາະໃນທໍ່ ຄັນນາຈັ່ງຊິບໍ່ຂາດ. ຊຶມອອກທາງພື້ນແມ່ນບໍ່? ຊຶມທາງພື້ນ. ເບິ່ງທໍ່ນ້ຳໄຫຼຕ່າງກັນເລີຍເດ້ ມັນ ທໍ່ນ້ອຍກັບທໍ່ໃຫຍ່ ທໍ່ນ້ອຍໄຫຼຄ່ອຍໄປເລີຍ ທໍ່ໃຫຍ່ໄຫຼໂຈກໆເລີຍ. ກົບດິນລົງໄປ. ໄດ້ແລ້ວບໍ່? ຍັງຊຶມຢູ່ເນາະ ຍັງຊຶມອອກທາງພື້ນມັນຢູ່. ກວ່າຊິໄດ້ຄັນໜຶ່ງກະ ໂອ້ ຍາກເຕີບເດ້ປ້າລຸງເອີຍ. ເລາະແລ້ວກໍຮົ່ວເລີຍ. ໂອ້ ກະປູງາມໃຫຍ່ ໂອ້ ຫຼົບລະ ກະປູງາມໂຄ້ງ ອັນນີ້ຈະມາພັດໜັກເດ້. ຫາບ່ອນຊິຢືນກໍບໍ່ມີ. ເຂົາມາເບິ່ງໄຮ່ໃຫຍ່ແລ້ວ ເປັນແຮງຄັນໃຫຍ່ຫັ້ນ ກວ່າຊິກົ້ນລົງໄດ້ ນີ້ຍັງວ່າຄັນນ້ອຍ. ເຮົາມາເບິ່ງກັນໄຮ່ໃຫຍ່ມັນຊິເປັນຈັ່ງໃດ. ຮຽບຮ້ອຍ ຟາງທໍ່ກໍຊິປະມານນີ້ ນີ້ ດຽວຊິພາໄປເບິ່ງວ່ານ້ອງບອຍພັງຈຸດໃດແດ່. ປາດ ແດດ ແດດແທ້ແດດວ່າ ກໍຫຼາຍຈຸດຢູ່. ໄຮ່ໜຶ່ງກໍຊິທໍ່ໜຶ່ງ ແຕ່ວ່າມັນຊິຂຶ້ນຢູ່ແຕ່ລະຈຸດ ໄຮ່ນັ້ນໄຮ່ນີ້ ເອົາລົງບໍ່ຄືກັນ. ນີ້ ໄຮ່ນີ້ກໍເອົາລົງ ໄຮ່ນີ້ ຝັງກໍຊິປະມານນີ້ລະປ້າລຸງ ກໍຊິບໍ່ໄດ້ຝັງເລິກປານໃດ ເອົາສ່ຳວ່າລະດັບນ້ຳ ທີ່ຈະເກັບລະດັບນ້ຳໄວ້ສ່ຳໃດ ເກັບໄວ້ປະມານເຄິ່ງຕົ້ນເຂົ້າ ແລ້ວກໍເອົາທໍ່ໂຕໂຄ້ງໃສ່ ຝັງຢູ່ສີ່ຈຸດ. ຕົງນີ້ນ້ຳມັນບໍ່ລົງ ນ້ຳຍັງເປັນໜອງເລີຍຕົງກາງນາເລີຍ. ນີ້ ໄຮ່ນີ້ນ້ອງບອຍຊິບໍ່ໄດ້ຝັງໃສ່ຄັນນີ້ ແຕ່ວ່າຊິມາຝັງໃສ່ຄັນນີ້ ໃຫ້ມັນອອກມາໄຮ່ນີ້ເລີຍ. ເພາະວ່ານາຂ້າງທາງນີ້ມັນຊິແລ້ງກ່ອນໝູ່ ມັນຊິເກັບນ້ຳບໍ່ຄ່ອຍໄດ້ຂ້າງທາງນີ້ ກໍເລີຍຕ້ອງເອົານ້ຳນາໄຮ່ໃຫຍ່ນີ້ໄຫຼລົງມາໄຮ່ນີ້ ປ່ອຍລົງມາຈັ່ງຊີ້ ນີ້ແຫຼະ ເອົາລົງມາໃສ່ໄຮ່ນີ້ ມັນຈັ່ງຊິເກັບນ້ຳໄດ້ດີແດ່. ໂອ້ຍ ເມື່ອຍແຮງ. ແລ້ວຄລິບນີ້ກະນ້ອງບອຍຊິເກັບພາບບັນຍາກາດໄວ້ສ່ຳນີ້ລະເດີ. ຝາກກົດໄລ ກົດແຊ ກົດຕິດຕາມໃຫ້ນ້ອງບອຍ ແລະ ຄອບຄົວ ເປັນກຳລັງໃຈໃຫ້ທຸກໆຄລິບນ້ອງບອຍແດ່ເດີ. ບາຍບາຍ.